ပၢ်လၢစခိၣ်နၢ်စၢ်အထူၣ်ခ့ပူၤသ့ၣ်ဧၢ, မုၢ်ကနံၤယီၤ ယကလီသံၣ်အဘၣ်နသ့ၣ် မွဲစသၣ်စဖျါဒဲး ဂီၤခိၣ်ဖံးဘိသိၣ်အဂၤနီၣ်လီၤ. စခိၣ်နၢ်အူသ့ၣ်ဧၢ, မွဲစမုၣ်စဘီဒဲး စသၣ်လၢစၢအဂၤဂီၤခိၣ်ဖံးဘိသိၣ်ယီၤအရ့ဒိၣ်နီၣ်လီၤ. စၢအသိး ဘၣ်ဒၣ်ခီ ခိၣ်စၣ်ချ့ဂၤဂီၤထၢၣ်စၢ်ယီၤ စသၣ်ဂီၤခိၣ် ဖံးဘိသိၣ်အကျါ ကမံၤဒဲးကမံၤအခိၣ်တၢ်အီၣ်နီၣ်လီၤ. စသၣ်စၢအလၢ်ယီၤ စံးထီၣ်ဝ့ၢ်အါစၢ်နီၣ်အဂၤ စၢထၢၣ်လၢ ခိၣ်လၢ်စံးလၢ်ဘၣ် စမုၣ်စဘီအထိၣ်အနီၣ်လဖးယီၤ လၢသုထၢၣ်လၢ်ဘၣ်အဂၤ သုထၢၣ်အထဲ chemical သ့ၣ်သ့ၣ်ဃံလဖးဒဲး ဂီၤခိၣ်အံၤယီၤအဂၤ ဖ့ၣ်ထဲစမုၣ်စဘီလဖးအခါ စီၤမီၤစၢ်အ့ၣ်ဂီၤ ဖ့ၣ်ထဲဝ့ၢ်အကၠီ ကဲထၢၣ်ဖံးယၤစိာ်ဂီၤစၢအဂၤနီၣ်လီၤ. မွဲဃိဒီးမၤစၢအကၠီ ကခဲထၢၣ်ခုၣ်တၢ်စၢအလဖးနီၣ်ဘိ လၢဝဲဘၣ် လံသလူၣ်စၢဂၤ ခိၣ်စီၤထၢၣ်ဂၤ အခဲလၢဘၣ်ဘၣ်အထီၣ် စစၢဂၤ လၢမွဲဘၣ် စလၢစၢဘၣ်အဂၤနီၣ်လီၤ. ခိၣ်စၣ်ချ့ဂၤဂီၤစၢအကၠီ လၢဖံးလၢသူအဘျ့ဖၣ် ကးပိာ်ဂၤလၢ်ၡါဂီၤ စီၤဂၤအံၤလဖး လၢ်ၡါထဲစၢဂၤ သၣ်စၢအခါ ထိၣ်စူၤတၢ်အသိး လၢစဲးထၢၣ်ဘၣ်အဂၤ စစၢ်ၡါအကၠီ ဖံးလၢဘျ့သူအဖၢခိၣ်ယီၤ ဂဲၤဃဲးလၢ် လၢမွဲဘၣ် စစၢ်အထၢၣ်အကၠီ ဖံးလၢဘျ့သူလဖးယီၤ ထဲပာ်ထဲလိာ်ထံၣ်နီၣ်အဂၤ ဖံးၡါလၢ်ကဲထၢၣ်ဂၤနီၣ်လီၤ. ခိၣ်စၣ်ချ့ဂၤဂီၤစၢလၢအလၢ်ခဲ ခုၣ်တၢ်စၢအလဖးနီၣ်ဘိ ဖံးလၢသူဘျး စသၣ်စၢဂၤဂီၤဂၤ အီက့ၤပၢထၢထံလဖး လၢ်ၡါစၢဂၤ စီၤဂၤလဖး လၢ်ၡါဂၤ ကဲထၢၣ်စၢအထူၣ်လဖးယီၤဂီၤ လၢဝဲစသၣ်စၢဘၣ် ထုးထၢၣ်စၢအခါ လၢ်ထဲနီၣ်လီၤ. စနီၣ်အကၠီ ခိၣ်စၣ်ချ့လဖးဂၤဂီၤအကၠီ စသၣ်စၢအဂၤ ခုၣ်တၢ်စၢအလဖး ကဲထၢၣ်အဂၤလဖးယီၤ ဘၣ်သ့ၣ်နၤသ့ၣ်လဖး နၢ်သးအလၢ်နီၣ် ဘၣ်သုထၢၣ်ၡါၡါဂီၤ စသၣ်စဖျါဘၣ် ထုးထၢၣ်အဂၤလဖး ကဂ့ၤထၢၣ်အဂၤ ဘၣ်ပၢထၢၣ် စသၣ်ဖံးလၢဘျ့သူအကၠီ လီသံၣ်အဘၣ်နသ့ၣ်နီၣ်လီၤ. မွဲပၢ်လၢစခိၣ်နၢ်စၢ်အထူၣ်ခ့ပူၤသ့ၣ်ကိးဂၤဧၢ, ပဖျိၡိၣ်စထံၣ်လၢဒီးလၢဘၣ် ကျိသံၣ်ယၤရဲၣ် စကိးဘၣ်ကိးသံၣ် စထံၣ်လၢဒီးလၢနီၣ် မွဲဒၣ်ဃ့အီၤလီၤ. နၢဘျၢကိး ပကလီသံၣ်ယၤဘၣ် စခိၣ်နၢ်ပူၤသ့ၣ်အဂၤ စၢအဂၤမနီၣ်လဲၣ်နီၣ် အီခိယိန့ၣ်ထဲခလုၢ်န့ၣ် စ့ခုၣ်စ့တၢ်ကွၢ်လီၤန့ၣ်.